ଘରୁ ଯାଇ। ଘର ପଲେଇବୁ? ନାଇଁ, ଇନେ ରହିଯିବି। लेकिन 1 ସେକେଣ୍ଡ। ମତେ ଇଚ୍ଛା ଥିଲା ମୁଇଁ ଡ୍ୟାମ୍ର ଗେଟ୍ ପୋର୍ସନ୍ ଦେଖିବି, ପତରା ଡ୍ୟାମ୍ର ଯେନ୍ଟା ଦେଖି ନାଇଁ ପାରଲି। ହୋପ୍ ସୋ ଜାଣା ବି ଦେଖିଲି ଭଲ ଲାଗଲା। ମନ୍ଦିର ବହୁତ ସୁନ୍ଦର ବନେଇଛନ୍ ୟାର। Hey guys, welcome back to the channel. ଆଶା କରୁଛେ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ। ମୁଇଁ ଆପଣ ସବକର କଳାହାଣ୍ଡି ନିଖିଲ। ତ ଆମର ନେକ୍ସଟ ଲୋକେସନ୍ ଯେନ୍ଟା ରହବାକେ ଯାଉଛେ, ହେଟା ହେଲା ପତରା ଡ୍ୟାମ୍, ଯେନ୍ଟା କି ଆଇକିନା ପହଞ୍ଚି ଗଲାନ। ତ ମୁଇଁ ବାଟେ ଟୋଟାଲି ଭିଡ଼ିଓ କିଛି କରି ନାଇଁ, ତ ବେଟର୍ ଆସିକିନା କରିଦଉଛେ। ମୋର ଫାର୍ଷ୍ଟ ଟାଇମ୍ ଏଟା। ନୂଆପଡ଼ା ଆଗରୁ ଏସବୁ ଏରିଆ ବୁଲଛେ, ବଟ୍ ପତରା ଡ୍ୟାମ୍ ନାଇଁ ଆସିଥି। ଫାର୍ଷ୍ଟ ଟାଇମ୍ ମୋର ପତରା ଡ୍ୟାମ୍ ଏଟା। ତ ଦେଖସି କେନ୍ତି କାଣା ଅଛେ। ଇଆଡ଼େ ତ ପାଣି ବି ଅଛେ, ପଛଆଡ଼େ ସୁନ୍ଦର ଦିଶୁଲା। ସାମ୍ନା ଆଡ଼ୁ ଯାଇକିନା ଦେଖୁ ଡ୍ୟାମ୍ କେନ୍ତି କାଣା ଅଛେ। ତ ଚାଲ। नमामीशमीशाननिर्वाणरूपं विभुं व्यापकं ब्रह्मवेदस्वरूपम्। निजं निर्गुणं निर्विकल्पं निरीहं चिदाकाशमाकाशवासं भजेऽहम्। निराकारमोङ्कारमूलं तुरीयं गिराज्ञानगोतीतमीशं गिरीशम्। करालं महाकालकालं कृपालं गुणागार संसारपारं नतोऽहम्। तुषाराद्रिसङ्काशगौरं गभीरं मनोभूतकोटिप्रभाश्रीशरीरम्। स्फुरन्मौलिकल्लोलिनी चारुगङ्गा लसत्फालबालेन्दुकण्ठे भुजङ्गा। चलत्कुण्डलं भ्रूसुनेत्रं विशालं प्रसन्नाननं नीलकण्ठं दयालम्। मृगाधीशचर्माम्बरं मुण्डमालं प्रियं शङ्करं सर्वनाथं भजामि। ଘରୁ ଯାଇ। ଘର ପଲେଇବୁ? ନାଇଁ, ଇନେ ରହିଯିବି। लेकिन 1 ସେକେଣ୍ଡ। सुकून का नाम सुना है? हाय हाय। जान दे देंगे इसके लिए। क्या बात कर रहे हो आप? ତ ୟାର, ଦେଖିଲେ କେନ୍ତି କାଣା ଅଛେ ମନ୍ଦିର ଅଛେ। ମନ୍ଦିର ବହୁତ ସୁନ୍ଦର ଲାଗଲା ମକେ। ମନ୍ଦିର ବହୁତ ସୁନ୍ଦର ଅଛେ ୟାର। ଆକ୍ଚୁଆଲି ମତେ ଇଚ୍ଛା ଥିଲା ମୁଇଁ ଡ୍ୟାମ୍ର ଗେଟ୍ ପୋର୍ସନ୍ ଦେଖିବି, ପତରା ଡ୍ୟାମ୍ର ଯେନ୍ଟା ଦେଖି ନାଇଁ ପାରଲି। ହୋପ୍ ସୋ ଜାଣା ବି ଦେଖିଲି ଭଲ ଲାଗଲା। ମନ୍ଦିର ବହୁତ ସୁନ୍ଦର ବନେଇଛନ୍ ୟାର। କନଷ୍ଟ୍ରକ୍ସନ୍, ଶିବ କେଡ଼େ ବଡ଼ ସେ ଶିବଲିଙ୍ଗକେ ନେଇକିନା କରିଛନ୍, ବହୁତ ଭଲ ଲାଗଲା। ଚଲବା, ଏଟା ଗୋଟେ ଚଲବା, ମନ୍ଦିର ତ ଦର୍ଶନ ହେଇଗଲା ଗୋଟେ। ତ ୟାର, ଇ ଭିଡ଼ିଓକେ ଏତ୍କି ରଖବି। ହୋପ୍ ସୋ ଭିଡ଼ିଓ ବହୁତ ଭଲ ଲାଗିଥିବା। ତ ପ୍ଲିଜ୍ ଭିଡ଼ିଓକେ ଲାଇକ୍, ସେୟାର, କମେଣ୍ଟ ଆଣ୍ଡ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଆଉ ତେବେ ତକ୍ ମୁଇଁ ରହୁଛେ। ଜୟ ମାଣିକେଶ୍ୱରୀ, ଜୟ ମା ସମଲେଇ, ଟେକ୍ କେୟାର।